ອອກ. ເລື່ອງທີ່ວ່າໂຊວຽດຊິມາເຮັດສົງຄາມກັບອາເມລິກາບໍ່ເກີດອີກ. ຄັນເກີດ ແມ່ນຢູ່ບ່ອນໄຕ້ຫວັນ ຄັນເກີດ. ຈຸດຊະນວນສົງຄາມໂລກ ໄຕ້ຫວັນກັບຢູເຄຣນເທົ່ານັ້ນ. ຖ້າຣັດເຊຍຍິງນິວເຄລຍ ນັ້ນແຫຼະເກີດສົງຄາມໃຫຍ່. ຄັນເກີດສົງຄາມໃຫຍ່ແລ້ວ ພວກຢູໂຣບບໍ່ໄຫວ ກໍຕ້ອງອາເມລິກາພີ່ໃຫຍ່ຄືເກົ່າໄປ. ອາເມລິກາຊິບໍ່ຢາກໄປປານໃດກໍໄດ້ໄປ ເພາະວ່າຖ້າເຂົາຍຶດຢູໂຣບໄປ ຣັດເຊຍຊະນະຢູໂຣບແລ້ວ ອາເມລິກາກໍບໍ່ມີຫຼັງບ້ານ. ອາເມລິກາກໍຕ້ອງໄດ້ໄປ ເໝືອນດັ່ງສະໄໝຮິດເລີຍຶດຢູໂຣບ. ອາເມລິກາບໍ່ຢາກໄປ ບໍ່ຢາກເຮັດ. ແຄນາດຽນກໍບໍ່ຢາກຕາຍ ບໍ່ຢາກໄປ ແຄນາດຽນກໍໄດ້ ແຕ່ວ່າອັງກິດຮຽກຮ້ອງ ກໍຕ້ອງໄດ້ໄປ. ຄົນການາດາຕ້ອງໄດ້ໄປສູ້ລົບ ຕາຍເປັນແສນເປັນໝື່ນ ຕາຍເປັນໝື່ນເປັນແສນ. ຊາກສົບບໍ່ໄດ້ເອົາມາ ຕ້ອງຝັງໄວ້ເມືອງຝຣັ່ງ. ຄົນການາດາກໍໄດ້ ຕາຍເພື່ອເສລີພາບຂອງຄົນຢູໂຣບ ຄົນການາດານີ້ກໍໄດ້. ບໍ່ແມ່ນເສິກການາດາໃດ ບໍ່ແມ່ນໃດ ເສິກຢູໂຣບ ແຕ່ຄົນການາດາຕ້ອງໄປຕາຍ ຄົນອາເມລິກາຕ້ອງໄປຕາຍຫຼາຍແສນຄົນ. ຕ້ອງເບິ່ງຄຳນີ້ ຕ້ອງເບິ່ງຈຸດນີ້ ພີ່ນ້ອງ. ສົງຄາມຂອງຝຣັ່ງເສດກັບອັງກິດ ແຕ່ຄົນອາເມລິກາກັບຄົນການາດາຕ້ອງໄປຕາຍ. ຕ້ອງແບ່ງທະຫານເຄິ່ງໜຶ່ງໄປທາງເອເຊຍ ໄປປາບຍີ່ປຸ່ນ, ເຄິ່ງໜຶ່ງໄປຢູໂຣບ ໄປປາບອີຕາລີກັບເຢຍລະມັນ. ພ້ອມດຽວກັນນັ້ນ ຣັດເຊຍກໍຕາຍ ຄັນອາເມລິກາບໍ່ຊ່ອຍໄວ້. ໂຊວຽດໃນຄາວນັ້ນ ຖ້າອາເມລິກາບໍ່ຊ່ອຍໄວ້ ຕາຍ. ຈີນຄາວນັ້ນ ຖ້າອາເມລິກາບໍ່ຊ່ອຍໄວ້ ກໍຕາຍ. ຍີ່ປຸ່ນຄຸມໝົດ. ອາເມລິກາຕີຍີ່ປຸ່ນຈົນແຕກຈົນຕາຍ ຖິ້ມນິວເຄລຍໃສ່ ຈັ່ງຖອຍອອກຈາກອິນໂດຈີນ. ຍີ່ປຸ່ນຈັ່ງຖອຍ. ພວກເຈົ້າລູກຫຼານໄປເບິ່ງບັນທຶກໄວ້ເດີ, ໄປເບິ່ງໃນບັນທຶກໄວ້ເດີ ຈັ່ງຊິເຂົ້າໃຈ. ອັນນັ້ນແຫຼະບົດຮຽນໃຫຍ່, ການສຶກສາໃຫຍ່, ມະຫາວິທະຍາໄລໃຫຍ່ແຫຼະອັນນັ້ນນະ. ໄປເບິ່ງ, ເບິ່ງ, ຄິດເບິ່ງ. ຖ້າອາເມລິກາບໍ່ສົ່ງເຂົ້າໄປໃຫ້, ສົ່ງລູກປືນໄປໃຫ້, ສົ່ງລົດລຳລຽງໄປໃຫ້, ຕາຍ, ຣັດເຊຍກໍໄດ້ຄາວນັ້ນ. ເພາະວ່າເປັນພັນທະມິດກັນ, ລະບອບຕ່າງກັນກໍຈິງ, ລະບອບໂຊວຽດຄາວນັ້ນເປັນຄອມມິວນິດ, ແຕ່ອາເມລິກາກໍຊ່ອຍຢູ່ດີ ເພື່ອແບ່ງກຳລັງຂອງຮິດເລີໃຫ້ອ່ອນລົງ. ເພາະຕອນນັ້ນຮິດເລີແຮງທີ່ສຸດໃນຢູໂຣບ. ບໍ່ມີປະເທດໃດຕໍ່ຕ້ານເຢຍລະມັນໄດ້ຄາວນັ້ນ. ແມ້ຕັ້ງແຕ່ຣັດເຊຍກໍແພ້ແນ່ນອນ ຄັນປ່ອຍຕີກັນເດັດໆນີ້ນະ, 1 ຕໍ່ 1 ນັ້ນ ສູ້ເຢຍລະມັນບໍ່ໄດ້ເດີ. 1 ຕໍ່ 1 ສູ້ເຢຍລະມັນບໍ່ໄດ້. ຖາມວ່າໃໝ່ໆ ຖາມວ່າເປັນຫຍັງລັດຖະບານເຮົາຈຶ່ງບໍ່ຢຸດຂາຍແຜ່ນດິນໃຫ້ຈີນ? ຢຸດຈັ່ງໃດ? ເປັນໜີ້ເຂົາ, ບໍ່ມີປັນຍາໃຊ້, ບໍ່ມີປັນຍາໃຊ້. ສະບາຍດີນ້ອງຈັນທະວີ. ຢືມເງິນຈີນມາຈົນໃຊ້ບໍ່ໄດ້ແລ້ວ, ຢືມເງິນທະນາຄານໂລກມາຈົນໃຊ້ບໍ່ໄດ້ແລ້ວ, ຕ້ອງຂາຍປະເທດໃຊ້. ພວກນີ້ແມ່ນພວກຂາຍຊາດ, ຂາຍບ້ານ, ຂາຍເມືອງ, ຂາຍແຜ່ນດິນ, ພວກທໍລະລາດ. ພວກຢາກໄດ້ຄອມມິວນິດເຂົ້າມາລະເປັນຈັ່ງໃດ? ມີຄວາມສຸກຫຼາຍບໍ່? ຕາຍຊາດນີ້, ຕາຍຊາດໜ້າ, ຕາຍເຈັດຊົ່ວໂຄດກໍບໍ່ດີດອກ, ໃຊ້ບໍ່ໄດ້ດອກແຜ່ນດິນນັ້ນເດີ. ແມ່ນບໍ່ລະ? ເຈົ້າໄປຕິດໜີ້ເຂົາແລ້ວ, ຖ້າເຈົ້າບໍ່ຂາຍ ເຈົ້າຊິເອົາຫຍັງມາໃຊ້? ບັກທອງລຸນຈຳເປັນກົ້ມໜ້າຮັບກຳ. ເຮົາດ່າມັນທຸກມື້, ໃຫ້ມັນຕາຍດັບ, ຕາຍຫຸງ, ຕາຍວາຍ, ຕາຍຫ່າ, ຕາຍຫຸງ, ໃຫ້ມັນຕາຍພາກຄືເປັດຄືໄກ່, ຕາຍດັບໂຄດເຈັດເຊື້ອມັນ. ຫົວຂວັນຫົວມັນບໍ່ມີແລ້ວ, ຫົວຫຼົ່ນຫົວໂປກເບິດແລ້ວ, ມັນຂວັນຫົວມັນຫຼົ່ນນັ້ນ. ເຮົາດ່າທຸກມື້ທຸກວັນນະ, ມັນຕາຍໄປລົງດິນພຸ້ນນະ, ກະດູກມັນເຂົ້າໝໍ້ນະ, ສຽງດ່າຂອງລຸງນີ້ກໍຍັງດັງແຝດກ້ອງໄປຮອດຫູມັນ. ມັນກິນ ມັນບໍ່ໄດ້ເປັນສຸກດອກ. ນີ້ແຫຼະ ມັນບໍ່ໄດ້ເປັນສຸກດອກ. ມາດູໂຣໂຊອຳນາດຈາກຊາດພັງ ປະຊາສັງຍັງຄຸກຄາມຄວາມຄຸມຂັງ ທັງເຂັ່ນຂ້າປະຊາຊົນໃຫ້ພົ້ນທາງ ເປັນແບບຢ່າງ ຄັ້ງປູດິນປູຄິມ ກິນຊາດຄົນ ກິນຊາດຕົນ ດັ່ງປູດິນກິນຊາດຕົນ. ສະບາຍດີເດີ ສະຕາເດີ. ດັ່ງນັ້ນພີ່ນ້ອງ ໃນຕອນນີ້ເຫັນຊັດແລ້ວ ເຫັນຊັດວ່າໃຜຈະເດີນທາງໃດ. ອາເມລິກາມີຊົວບໍ່? ມີຊອຍບໍ່? ບໍ່ມີ. ຄັນບໍ່ເຮັດກໍບໍ່ມີໂອກາດ ຕ້ອງເຮັດ. ດັ່ງນັ້ນຝ່າຍຄ້ານເວເນຊູເອລາເດີນໝາກຜິດພີ່ນ້ອງ. ຄັນເດີນໝາກຜິດກິນຫຍັງ? ກິນນ້ຳເຕົ້າເປົ່າ. ກິນນ້ຳເຕົ້າເປົ່າ. ແລະເຂົາຊິເຈລະຈາກັບໃຜ? ເອົ້າ ຄັນຝ່າຍຄ້ານນີ້ ຖ້າຂ້າພະເຈົ້າເປັນຝ່າຍຄ້ານນີ້ ຂ້າພະເຈົ້າລອຍແລ້ວ ລອຍນຳແລ້ວ. ອ້າວ ຫຼິ້ນການເມືອງເນາະ. ຂອບໃຈເດີອາເມລິກາ ຂອບໃຈເດີທ່ານທຳ. Thank you ຕົບມືຜືຜາ. ດຽວນີ້ ເອົາ ເຮົາມາ organize ການເລືອກຕັ້ງ. ກໍເຂົ້າໄປເຮັດການເລືອກຕັ້ງ ຂໍການສະໜັບສະໜູນຈາກອາເມລິກາ ຂໍການສະໜັບສະໜູນຈາກຢູໂຣບ ຂໍການສະໜັບສະໜູນຈາກໂລກ ຂໍການສະໜັບສະໜູນຈາກສະຫະປະຊາຊາດ ໃຫ້ມາເບິ່ງການເລືອກຕັ້ງ. ຄັນການເລືອກຕັ້ງແລ້ວ ຖ້າເຈົ້າຄະແນນສຽງຝ່າຍຄ້ານແຕ່ກ່ອນມັນດີຢູ່ແລ້ວ ດຽວນີ້ມາດູໂຣຫົວຂາດແລ້ວ ມັນກໍພ່າຍແພ້ຢູ່ແລ້ວ. ມັນພ່າຍແພ້ຢູ່ແລ້ວ. ຄັນມັນພ່າຍແພ້ແລ້ວ ເຈົ້າໄດ້ກຳອຳນາດແລ້ວ ເຈົ້າກໍໄປເບິ່ງກັບອາເມລິກາ. ເອົ້າ ອາເມລິກາຢາກໄດ້ນ້ຳມັນ ຂ້ອຍກໍໃຫ້ເຈົ້າມາເຊັນສັນຍາ ຟື້ນສັນຍາກັນໃຫ້ອາເມລິກາເຂົ້າມາສຳປະທານ. ຖາມວ່າອາເມລິກາມາສຳປະທານຫັ້ນນະ ຊິເສຍຫາຍບໍ່? ສະບາຍດີທ່ານສົມດີ. ອາເມລິກາສຳປະທານ ເຈົ້າໄດ້ປະໂຫຍດຫຼາຍກວ່າຊ້ຳ. ຖ້າໂຊວຽດມານະ ເຈົ້າໄດ້ໜ້ອຍໃດ໋. ຖ້າຈີນມາເຈົ້າກໍໄດ້ໜ້ອຍໃດ໋. ອາເມລິກາໃຫ້ເງິນອາເມລິກາໃດ໋. ນີ້ເຈົ້າຫຼິ້ນການເມືອງເປັນບໍ່? ເຈົ້າໄດ້ມາເປັນລັດຖະບານແລ້ວກໍອາເມລິກາມາສຳປະທານ ຜູກສຳພັນທະໄມຕີກັນແບບຍີ່ປຸ່ນ ແບບເກົາຫຼີໃຕ້ ແບບໂລກເຂົາຜູກສຳພັນກັບອາເມລິກາຫັ້ນນະ. ມັນບໍ່ມີແນວຂາຍແລ້ວລຸງເອີຍ, ມັນຊິຂາຍຮອດເມຍມັນພຸ້ນນາ. ພວກນີ້ ພວກສາລະລາດ ມັນມາຕ່າງປະເທດນັ້ນ ຕີນຍັດປາກມັນຕາຍຊະແລ້ວລະ ພວກນີ້ນະ ບໍ່ຕ້ອງເວົ້າຫຼາຍເລື່ອງ. ບໍ່ຕ້ອງເວົ້າຫຼາຍເລື່ອງກັບພວກນີ້ອີກ. ບໍ່ຕ້ອງໄປອອມຊອມມັນອີກ, ບໍ່ຕ້ອງໄປເຫັນດີເຫັນງາມນຳມັນອີກ. ມັນເປັນໂຈນນະ. ເບິດທຸກຄົນຕ້ອງບອກກັນ, ບໍ່ຕ້ອງອາຍ, ບອກລູກ ບອກຫຼານ ບອກເຫຼນ ບອກຫຼອນ, ຕ້ອງກ້າປາກ ກ້າເວົ້າ ກ້າເວົ້າ. ໃນປະເທດຝຣັ່ງເສດຫັ້ນນະ ສື່ສານກັນໃຫ້ມັນໄດ້, ຄົນນອກນີ້ນະ. ອັນນີ້ເຮົາບໍ່ເວົ້າຫຍັງນີ້ ເຂົາບໍ່ເຂົ້າໃຈໃດ໋, ເຂົາບໍ່ເຂົ້າໃຈໃດ໋ ລູກຫຼານນັ້ນນະ. ລູກຫຼານຢູ່ໃນຕ່າງປະເທດ ຖ້າບໍ່ເວົ້າແທ້ບໍ່ເຂົ້າໃຈໃດ໋. ເຂົາຊິຜິດຮອດເຮົາພຸ້ນໃດ໋ ຄັນເຮົາເວົ້າບໍ່ເປັນນະ. ແຕ່ສຸດທ້າຍແລ້ວເຂົາເຂົ້າໃຈ ຄືຂ້າພະເຈົ້າເວົ້ານີ້ນະ, ເຂົາເລີ່ມເຂົ້າໃຈແລ້ວດຽວນີ້ນະ. ເພາະຂ້າພະເຈົ້າເອົາຈິງເດ້, ເວົ້າຕາມຄວາມຈິງ, ບໍ່ໄດ້ປີ້ນ ບໍ່ໄດ້ບິດ ບໍ່ໄດ້ເບືອນ, ເວົ້າຕາມຄວາມຈິງ, ເວົ້າຕົງໆ ເປະໆ ໂລດ, ບໍ່ມີເລ່ຫຼ່ຽມ. ບັດນີ້ພີ່ນ້ອງ ຖ້າວ່າຝ່າຍຄ້ານນີ້ນະຫຼິ້ນບໍ່ເປັນ, ສົມມຸດວ່າ ອີນາຍຮອງປະທານສະພາ ຮອງມາດູໂຣນີ້ ລາວຮູ້ຈັກວ່າໄປບໍ່ລອດແລ້ວ, ເຂົາປັບໂຕ, ເຂົາປ່ຽນນະໂຍບາຍໜ້ອຍດຽວ, ພິກອອກ, ແທນທີ່ຊິໄປເອົາຈີນ ໄປເອົາໂຊວຽດ, ເອົາອາເມລິກາຊະ, ເຂົາກໍໄປໄດ້ໂລດແລ້ວ. ທະຫານມັນກໍຟັງຄວາມລັດຖະບານ, ຕຳຫຼວດກໍຟັງຄວາມລັດຖະບານ. ອຳນາດກໍຕົກຢູ່ໃນມືເກົ່າ. ຝ່າຍຄ້ານກິນຫຍັງ? ກິນແຫ້ວ. ຝ່າຍຄ້ານຊິໄດ້ກິນແຫ້ວໄດ໋ລຸງໂພ. ແທນທີ່ຝ່າຍຄ້ານຊິໄດ້ແລ້ວ ມັນເປັນໂອກາດແລ້ວນະ, ບໍ່ໄດ້ເສີຍ. ບໍ່ໄດ້ເສີຍ. ບາດນີ້ສຽງ 25-30% ຖ້າວ່າມັນຫຼິ້ນເປັນ, ອີນາຍນີ້ລາວຫຼິ້ນເປັນ. ກັບກາຍມາໃຫ້ອາເມລິກາເຂົ້າມາສຳປະທານ, ກັບກາຍມາແກ້ໄຂກັນ ແລະ ອາເມລິກາໜູນ, ອາເມລິກາໜູນນີ້ ເຂົາໄດ້ຢູ່ໃນອຳນາດໄປຍາວອີກໃດ໋, ຍາວອີກໃດ໋ ເຂົາຢູ່ນະ, ເຂົາປ່ຽນຄ້າຍໃດ໋. ເອົາແມ ຄັນຂ້າພະເຈົ້ານີ້ເປັນຮອງປະທານ, ຂ້າພະເຈົ້າກໍຊິຫຼິ້ນລູກໄມ້ນີ້ໃດ໋, ຫຼິ້ນການເມືອງພາຍໃນນີ້, ພາປະຊາຊົນຫຼິ້ນການເມືອງກັບອາເມລິກາ. ຄົນເວເນຊູເອລາຈາກອາເມລິກາກັບມາ, ຄົນເວເນຊູເອລາຈາກຢູໂຣບກັບມາ, ເຂົາກໍມາໜູນ. ມາແລ້ວໃຫ້ຄວາມປອດໄພ, ໃຫ້ຄວາມຄຸ້ມຄອງ, ໃຫ້ກຽດສັກສີ, ໃຫ້ເຂົາມາເປັນຝ່າຍການເມືອງນະ, ເຂົາຫຼິ້ນການເມືອງເປັນ. ແທນທີ່ຊິເຮັດແບບມາດູໂຣ, ບໍ່ເຮັດ. ເຂົາຮ້ອງວ່າບັນຍາກາດໃໝ່, ໂອກາດໃໝ່, ທິດສະດີໃໝ່. ກໍຍັງວ່າບໍ່ໄດ້ຈຳເປັນໃຫ້ເວົ້າ ລິງນ້ອຍ, ພາກັນປະຕິບັດ ບໍ່ໃຫ້ເວົ້າ. ອັນບໍ່ປາກມັນກໍໄດ້ຜົນຄືກັນ. ເມື່ອນີ້ຊິຂຶ້ນມາເວົ້າ, ເວົ້າເຂົາກໍວ່າຄົນບໍ່ສະຫຼາດຕິ. ຊິມໃສ່ຫູກັນກໍໄດ້, ນັດກັນໄປລົມກັນກໍໄດ້. ເລີ່ມຕົ້ນຈາກໜຶ່ງ ຈາກສອງ ຈາກພີ່ຈາກນ້ອງ. ບໍ່ເອົານຳ, ມີແຕ່ບໍ່ເອົາຊື່ໆ, ບໍ່ເຮັດຊື່ໆ. ມັນໂຊກຮ້າຍຕົງທີ່ວ່າເວເນຊູເອລາຟັງພາສາລາວໄມ່ອອກ, ໄມ່ງັ້ນເຂົາເຊື່ອລຸງຄົງງ່າຍຂຶ້ນເຍີະ. ຄົນເວເນຊູເອລາເຂົາພູດພາສາຝຣັ່ງເສດເປັນນາ, ລຸງມີຄອນແທັກນາ ທີ່ລຸງເວົ້ານີ້ນະ. J'ai des contacts. ລຸງມີຄອນແທັກໃດ໋. I had contact with them ໃດ໋ ທີ່ເວົ້ານີ້ນະ. ລຸງກໍແນະນຳເຂົາຄືກັນໃດ໋. ຝ່າຍຄ້ານ ເຈົ້າຊິຮ້ອງຄືອີລິງຄືຂ່າງ, ເຈົ້າບໍ່ມີອຳນາດ. ເຈົ້າບໍ່ມີອຳນາດ ເຈົ້າກໍເສຍທ່າ. ດຽວນີ້ອາເມລິກາເຂົາຊອກຫາຫຍັງ? ຫຼັງຈາກເຂົາຈັບຄໍບັກມາດູໂຣໄປຕັດຄໍແລ້ວ, ໄປຂຶ້ນສານແລ້ວ, ແປວ່າເບິດ ປິດສາກ, ປິດສາກມາດູໂຣ. ເມຍຕ້ອງຕິດຄຸກ 30 ປີ, ນ້ອງຊາຍ ຫຼານຊາຍ ຄອບຄົວຂອງເມຍນັ້ນຄ້າຢາເສບຕິດ, ຜົວກໍຄ້າຢາເສບຕິດ, ກຸ່ມທະຫານຄ້າຢາເສບຕິດແມ່ນຜົວ. ເຂົາມີຫຼັກຖານເບິດ, ສານເຂົາມີຫຼັກຖານເບິດ. ບໍ່ ອັນນີ້ບໍ່ແມ່ນເວົ້າຢູ່ລາວໃດ໋, ເວົ້າຢູ່ເວເນຊູເອລາກ່ອນ, ໃຫ້ລາວເບິ່ງຕົວຢ່າງລຸງ. ລາວນອກກໍຢ່າເປັນແກວຊັ້ນຕົວະ, ຄັນຝ່າຍແກວຢູ່ລາວເປັນແກວແລ້ວ, ຫຼືລາວນອກກໍຊິໄປເປັນແກວນຳເຂົາບໍ? ຫຼືວ່າເບິດ, ສຸດທ້າຍຊິໄປເປັນແກວກັນເບິດບໍ? ຄືເຂົາຝາກຄວາມມາ, ແກວ ລູກແກວມັນຝາກຄວາມມາ, ທຸແມ່ຍ່າຝາກຄວາມມາ, ຄືເຮົາຖືກຕ້ອງປອງດອງກັນ, ສ້າງຊາດນຳກັນ, ຮ່ວມໄມ້ຮ່ວມມື, ບໍ່ຕໍ່ຕ້ານກັນອີກແລ້ວ, ເບິດການຕໍ່ຕ້ານ, ໄມ່ຕ້ອງຕໍ່ຕ້ານອີກແລ້ວ, ບໍ່ຕ້ອງຕໍ່ຕ້ານອີກແລ້ວນັ້ນ. ທຸເຍີຝາກຄວາມມາ, ບໍ່ເຮັດການເມືອງ. ເຮົາມາສະເຫຼີມສະຫຼອງກັນ ຈັກສອງສາມວັນຊິໄປຫາທຸອ້າຍ. ເຄື່ອນໄຫວແລ້ວ, ເຂົາເຄື່ອນໄຫວແລ້ວເດີ. ຝາກໄວ້ຈັ່ງຊີ້ລະ, ເຂົາເຄື່ອນໄຫວແລ້ວ. ມີສັນຍານເຄື່ອນໄຫວແລ້ວ ລຸງໂພ. ຝາກຫາທຸອ້າຍທຸເອື້ອຍແດ່ເດີ. ນີ້ ບາດນີ້ພີ່ນ້ອງ, ຝ່າຍລັດຖະບານໃນປັດຈຸບັນນີ້ມັນໄປບໍ່ລອດແລ້ວ ໃນເວເນຊູເອລາເດີ, ເວົ້າໃນເວເນຊູເອລາເດີ. ຄັນມັນໄປບໍ່ລອດແລ້ວນີ້ ເປັນຫຍັງອີນາຍນັ້ນຈັ່ງເວົ້າວ່າ ປະເທດເວເນຊູເອລາບໍ່ແມ່ນສຳລັບເພື່ອຂາຍ? ທຳມະດາກະການເວົ້າ ເຂົາຮ້ອງວ່າການເມືອງພາຍໃນ, ສື່ສານໃຫ້ທະຫານ, ສື່ສານໃຫ້ຕຳຫຼວດ,